ະລາຊະບັນຍັດການສຶກສາພາກບັງຄັບ. ຫົວຂໍ້ ໜ້າທີ່ຂອງໜ່ວຍງານລັດ ແລະ ສະຖານສຶກສາ. ໜ້າທີ່ຂອງລັດ ຈັດໃຫ້ມີການສຶກສາພາກບັງຄັບຢ່າງທົ່ວເຖິງ ແລະ ມີຄຸນນະພາບ ເພື່ອໃຫ້ເດັກທຸກຄົນໄດ້ຮັບໂອກາດທາງການສຶກສາເທົ່າທຽມກັນ ໄມ່ວ່າຈະຢູ່ໃນພື້ນທີ່ໃດຂອງປະເທດ, ກຳນົດນະໂຍບາຍ ແລະ ແນວທາງໃນການຈັດການສຶກສາ ໂດຍກະຊວງສຶກສາທິການເປັນໜ່ວຍງານຫຼັກ ຈັດສັນງົບປະມານ ແລະ ຊັບພະຍາກອນຢ່າງເໝາະສົມ ເພື່ອສະໜັບສະໜູນໂຮງຮຽນໃຫ້ສາມາດດຳເນີນການຈັດການຮຽນການສອນໄດ້ຄົບຖ້ວນ, ຕິດຕາມ, ປະເມີນຜົນ ແລະ ລາຍງານຜົນການດຳເນີນງານ ເພື່ອພັດທະນາ ແລະ ຍົກລະດັບຄຸນນະພາບການສຶກສາພາກບັງຄັບຢ່າງຕໍ່ເນື່ອງ. ໜ້າທີ່ຂອງສະຖານສຶກສາ ຮັບເດັກເຂົ້າຮຽນຕາມເກນອາຍຸທີ່ກົດໝາຍກຳນົດ ແລະ ໄມ່ປະຕິເສດການຮັບເດັກທີ່ຢູ່ໃນໄວພາກບັງຄັບໂດຍໄມ່ມີເຫດຜົນອັນສົມຄວນ. ຈັດການຮຽນການສອນຕາມຫຼັກສູດທີ່ລັດກຳນົດ ໃຫ້ສອດຄ່ອງກັບພັດທະນາການ ແລະ ສັກກະຍະພາບຂອງຜູ້ຮຽນ, ດູແລການມາຮຽນຂອງນັກຮຽນຢ່າງໃກ້ຊິດ. ຫາກພົບເດັກຂາດຮຽນບ່ອຍ, ຕ້ອງລາຍງານຕໍ່ຜູ້ປົກຄອງ ແລະ ໜ່ວຍງານທີ່ກ່ຽວຂ້ອງ, ສົ່ງເສີມຄວາມຮ່ວມມືກັບຊຸມຊົນ ແລະ ຄອບຄົວ ເພື່ອໃຫ້ການສຶກສາມີຄຸນນະພາບ ແລະ ຕໍ່ເນື່ອງ. ສະຫຼຸບສາລະສຳຄັນ, ພະລາຊະບັນຍັດການສຶກສາພາກບັງຄັບ ກຳນົດໃຫ້ລັດ ແລະ ສະຖານສຶກສາຕ້ອງຮ່ວມກັນຮັບຜິດຊອບ ເພື່ອໃຫ້ເດັກທຸກຄົນໄດ້ຮຽນຄົບຕາມພາກບັງຄັບ, ໂດຍເນັ້ນທັງສິດທິ ແລະ ໜ້າທີ່ໃນການຈັດການສຶກສາຢ່າງເທົ່າທຽມ ແລະ ມີຄຸນນະພາບ.